ดีนี่ถูกเลยอ่ะมิสเซนี่เนี่ยมิสเซนี่ไม่รู้ตาแล้วมาถูกอ่ะบ่เนาะต้องเนี่ยพี่เท่งแม่นี่เนี่ยสะดุดตาโมยง่าอยากจะถามจุยอ่ะဖြစ်ไปမော်ဆာပြောတူရဲ့နေထူးဆန်းတယ်သူလားအဲ့လိုအရင်ရင်းနေခံစားချက်မျိုးအရင်ဖြစ်တယ်အဲ့လိုအဲ့ချိန်တော့မိစနေကဒုံးလေးပဲအဲ့တော့တိလာရှင်နေအဲ့ကဒုံးမနဲ့စတွေ့ရပါဘောနော်သူလည်းက What happened to your hair သူ့ကိုစတွေ့ရလို့ဝါတဲ့အချိန်နဲ့ကဒုံးဖြစ်တဲ့အချိန်နဲ့ဆိုတော့အဲ့လိုမျိုးဟိုဘာဖြစ်သူချစ်ပြာကျေးဇူးတင်ပါရောဘလို့ဒါမဲ့ချော့ပြီးသားပါကဒုံးနဲ့ဝါလေနဲ့သိရမလားသူထပ်တော့ချော်ရောဘလို့စရပါဟာอันนี้ตัวเล็กแท้มั้ยเนี่ยยันจ่าไอ้ขา40มีงาพัดဒီနေ့လူလျာမိဆက်အနေနဲ့မိဆက်အမျိုးသားလက်မှတ်ထိုးတာပေါ့နော်အာ3နှစ်ပြည့်တဲ့အထိမ့်မန့်အနေနဲ့စတုစုသားမိုးဝင်းကအယောက်တစ်ထောင်ကျွေးရဖြစ်ပါတယ်အာမိဆက်နေရတော့ပေါ့အစအယောက်900ပဲလှူမယ်ဆိုတော့နောက်တော့ဒီမိုးဝင်းကပေါ့နော်အခုမှကင်တာဒီမိုးဝင်းကဒီမိသားစုကလည်းနောက်ထပ်900ထပ်ပြီးတော့လှူတယ်ပေါ့နော်အဲ့တော့ဒီမိုးဝင်းကတွေကိုအာတစ်ထောင်စားပေါ့စတုစုသားအလှူပေါ့အမှတ်တရဟုတ်ကဲ့ဟုတ်မိုးဝင်းကစတုစုသားများလာရောက်တောင်းဆောင်နိုင်ပါပြီရှင်မွေးငါစတူဒီတာများလာရောက်တောင်းဆောင်နိုင်ပါပြီရှင်ဒီနေရာဒီမှာစုံခဲ့တယ်ဆိုတာလေးလည်းတွေ့ရတယ်ဟုတ်တယ်ဒီရက်ကွက်ထဲမှာပဲစုံခဲ့ရမထင်မှတ်တဲ့ရက်တရက်မှာပေါ့အလဲပြောပြပါလားအဲဘယ်လိုလဲဆိုတော့မင်းဆိုင်ကအိနေမနက်ကမင်းဆိုင်မမက်ရဒီဇင်ဘာ10ရက်နေ့ထင်တယ်အဲအဲဒီဇင်ဘာ10ရက်နေ့မှာမမက်ရမင်းဆိုင်ကအလုပ်ကိစ္စနဲ့လာတာပေါ့နော်အဒီရက်ကွက်မှာမင်းဆိုင်မွေးသားမေမေနေရပေါ့မွေးသားမေကိုနေရရက်ကွက်ထဲမှာမင်းဆိုင်မွေးသားမေမေတငယ်ချင်းอ่ะအဲ့ချိန်တော့မင်းဆိုင်ကတို့တငယ်ချင်းတွေအလုပ်လုပ်မယ်ဆိုတော့မင်းဆိုင်တို့မီတင်ပေါ့နော်လူကြီးရေးစီအကြံဉာဏ်ကြီးယူမယ်ဆိုပြီးမီတင်လာတာတကယ်တော့အဲ့ချိန်တော့မင်းဆိုင်ကဒုံးလေးပဲအဲ့တော့တိလာရှင်လေအဲ့ကဒုံးမနဲ့စတွေ့ရပေါ့နော်သူလည်းอ่ะအဲ့ဒါ तू อ่ะမွေးသားမေမေဟိုးရင်တွေက तू နဲ့မိတ်ဆက်ပေးမယ်ဆိုပြီးမင်းဆိုင်ကပြောထားမယ်အဲ့ချိန်တော့ကိုကလည်းမအားအဲ့လိုပဲအဲ့လိုခေါင်းထဲမှာလည်းမရှိဘူးပေါ့နော်တချိန်ကြရင်တော့တွေ့ရင်လည်းတွေ့မတွေ့ရင်လည်းမတွေ့နဲ့ပေါ့နော်အရင်ကြီးဟိုကစိတ်ထဲမှာမရှိဘူးဒါပေမဲ့အဲ့ဒီမှာမွေးသားမေမေကတပီးရဒီကိုလာမယ်ပေါ့မိဆက်နေလာမယ်ပေါ့နေလာစောင့်နေဆိုတော့အဲ့မှာ तू ကလာစောင့်နေရလာစောင့်နေပြီးအဲ့မှာစတွေ့ရ तू ကတော့ကိုယ့်အရင်တည်းကအဲ့လိုအဲဒီမိဆက်မွေးသားမေမေတငယ်ချင်းတွေကိုအဲ तू နဲ့ပေါင်းတဲ့တငယ်ချင်းတွေလူကြီးတွေပေါ့နော်သူတို့တွေကတည်ရမိဆက်နေကိုတည်ရပေါ့နော်တည်ရဆိုတာလည်းမိဆက်နေကသူ mutual friend တွေရှိတာပေါ့နော်ဒါပေမဲ့တောင်တောင်တစ်ခါမှမမြင်ဘူးမိဆက်တဲ့ချင်းလည်းတော်နာထောင်ဘူးပဲဒါပေမဲ့အဲ့ချိန်မှာ तू ကမိဆက်နေကို Google ပဲလောက်ပြောသွားရှာထားပြီးွားရင်အဲဒီကောင်မလေးကသူနည်းနည်းစိတ်ဝင်စားရပေါ့အဲဒါပေမဲ့အဲ့ဒီမှာမှစပြီးတော့သူရောက်နေမှန်းတော့ကိုကမသိဘူးအဲအဲ့ချိန်မှာကိုကလည်းသူနဲ့စတွေ့ရပါတော့အဲတွေ့ပြီးတော့တလားလောက်ကြာတော့မှစကားပြောပါစပြောဖြစ်တာပေါ့ဆဆချင်းမှာတော့တငယ်ချင်းလိုတော့စကားပြောမယ်တွေ့ပြီးတလားလောက်ကြာမှနည်းနည်းအီစစ်ကလီပေါ့အလဲအဲချက်ကိုကြွေလဲဆိုတော့မင်းဆက်နေရဟိုမင်းဆက်နေရ partner ဆိုရင်မင်းဆက်နေရဘာအဓိကထားလဲဆိုတော့ကိုချင်းစာစိတ်နဲ့အဲ့လိုသူလူတွေပေါ်ဆက်ဆံတဲ့စိတ်ပေါ့နော်ဟိုအဲ့လိုဘယ်လိုပြောရမလဲလူဆိုတာဟိုမင်းဆက်နေရယုံကြည်ချက်ကဟိုကိုနဲ့အလုံးလုံးနေတဲ့သူတွေကိုထက်ကြီးတဲ့လူတွေကိုထက်မြင့်မားတဲ့လူတွေမှာမဟုတ်ဘူးလူတိုင်းဟိုရိုးရိုးတေးတေးလေးစားဆက်ဆံတဲ့စိတ်ဓာတ်လေးတစ်ခုပေါ့နော်ဘသူမှမစိုးဟိုဘာနဲ့မှတိုင်းတာခြင်းမရှိဘဲနဲ့အဲ့လိုမျိုးသူရဲ့ဟိုဘသူမှလည်း judge မလုပ်ဘူးလူတိုင်းဟိုသူညီသူမျှလူဆက်ဆံတဲ့အဲ့ဟာလေးကိုချင်းစာစိတ်အရင်ရှိတဲ့လူတိုင်းအဲ့ဟာလေးကတော့အဓိကအချက်ပေါ့နော်ကျန်တာကတော့ကိုနဲ့တငယ်ချင်းလိုပေါင်းလို့ရတယ်မပြောဟိုအလိုလဲလိုက်တယ်ပေါ့အလဲအလိုလဲလိုက်တယ်ပြီးတော့စိတ်ထားတော့တော်တော်ကောင်းပါတယ်ဟုတ်ဆိုရင်တော့ပုံလေးတော့ခုဒီညင်းဝင်လေးပေါ့ဟာမမီရဲ့ तू ကအဲ့လိုမျိုးတော့ walk out လောက်တော့ပဲ fashion နဲ့ तू ကအဲ့လိုမျိုး तू ကအဲ့လိုပုံစံမျိုးနဲ့မိစ္ဆာညာကဂရုံးနဲ့ပေါ့ဂရုံးနဲ့လို့အချင်းမူနှစ်ဘိုင်းအဲ့လိုမျိုးအပေါ်ကအောက်ကစကက်အမေကအပေါ်ကအဲ့လိုချက်တဲ့အကွက်တယ်နဲ့စိတ်ညစ်တယ် first time မကောင်းဟော तू ကတော့အဲ့လိုမျိုးကို့အမြင်မှုတွေလာပြီးတော့ तू ကဆက်စားပြီးပြောမှာHair born on you used to have a long hair born on what happened to your hair
อะไรงานนั้นเราถามงานที่ร้านชิวถามว่ามากระทุ้งเนี่ยว่าอะไรเนี่ยทำไมกินสามกระทุ้งเนี่ยซาชิเตะพี่อ๋อตัวเนี่ยใจพี่อ๋อเลยเนี่ยอะไรมือยูบีว่าเฉยมาเลยกว่าอย่างว่าสองเฉยส่วนตัวซาตัวเนี่ยลูว่าเฉยเนี่ยกระทุ้งพี่เนี่ยเฉยเนี่ยส่วนอะไรมือบางพี่ตัวชิปยาเจสุดเฉยมาอ๋อพอรู้ทำไมชอบพี่ตาบากระทุ้งเนี่ยว่าเลยเนี่ยเตรียมละตัวที่เราชอบอ๋อพอรู้ซาว่าเราซาพี่อ๋อตัวเนี่ยทุ่งเนี่ยตัวละอะไรอย่างยี่เนี่ยแข่งซาจะมีว่าอย่างพี่เตะอะไรมาตีอย่างยี่เนี่ยตีท้ายดูดมือไปแข่งซาเลยแล้วไปตู้เปลี่ยนหน้าเปลี่ยนอะไรกว่าอะไรมือให้แข่งนี่เป็นยังไงอะไรตะคุมากว่าพาอะไรพาซีพามาไม่ใช่มาตีตั้งไงจีนยังไงแข่งไงตั้งไงจีนที่ยาวเนี่ยอะไรมือตัวนี้ตัวรูไปบ่เนาะเช็คขยี้นะอะไรแข่งซาที่กาอะไรบ้างไปตรงเนี้ยที่เขาต้องเนี่ยพี่มาละโอ้ตู้บาร์ได้สามปีเนี่ยรู้ว่าไปแพ้กองนิวไปปีบาร์รู้ท่าสามไม่ใช่เนี่ยตู้พารู้จริงแต่รู้ไม่พามาเราไม่รู้จริงนะแม่ยี่เขาต้องเนี่ยพี่อยู่ตู้มิวสิกวิดีโอจะบอกไม่ใช่เนี่ยยังยังชนะชีไอจ่ายนี่เอาสปอนเซอร์ไปรู้ปีใหม่เลยอ่ะรู้เปลี่ยนเลยทำไมโหดจังนะรู้อ่ะรู้ยังยังไม่ใช่เนี่ยมาตั้งสูบก่อนเนาะกว่ากูไปชูได้เด้อที่ได้แต่เลยตัวพ่อจ้าเสียกงเก่ามาเลยทราบว่าตู้เล่หลุมอยู่เว้ยสิงทาลีเก่าเนี่ยนะพี่ว่ารอมิสเซนี่อะชิบูเก่าเนี่ยบ่เนาะตัวอลุปจูราเว้ยตัวมิสเซนี่เพอร์ซันนัลลิตี้โอตัวพ่อจ้าเอซาตุกเลยมิสเซนี่ปุ่มเล่นชีเอหลุตู้เล่หลุมอยู่ให้แข่งไม่ชิวกว่ามิสเซนี่รุ่นแรกๆลีเว้ยหลุมอยู่ลีตั้งเงี้ยเช่นหลุมอยู่ส่วนไอเราตัวพ่อจ้าว่าหลุเทนเทมาเลยทำให้ผู้สาวหลุเล่เทมาเลยสิงเช่นนี้สาวบ่เนาะเช็ดดีแท้พามาเราไม่ใช่เปล่าที่นี่มาทุกจานเลยพี่เอาดีอลูเล่เราไล่ตามบ่เนาะนับย่อคุณอาพี่เอาตัวเราไปมิสเซนี่อลูมิโอโอ้บ่อลูอลูเล่ที่ลูมิโอลูมิ้มย่าเนี่ยอลูมิสเซนี่ตะข้ามาอลูมาเล่าเห็นว่าสุดที่ใจไปจุ๊บบุ๋ยทำไมยังในอาซาเราพาเราไปที่ตะเข้ากันดีมวยงามมีตาสวยเลยมิสเซนี่ยังหายอาซาดีมวยงามทุกทีเนี่ยถ้าเชื่อเลยยังรวยบ่เนาะเราเมืองงามตรงนี้ลูไม่สู้เราตัวเราเลยเชื่อเลยเชื่อไปไหมคงเล่นซีซั่นไปไหมนับย่อนับถ้างานอาซาเชื่อลูไม่สู้เราจะทำสู้อลูมิ้มย่าเองว่าเราบ่พอดีมวยงาทุกกันเลยโอ้ถ้าจ้องยาไม่อ่ะหมดอ่ะลูเชียนนี่เนี่ยป่ะเนาะโอ้ตัวรู้เลยถ้าอ้ายให้หลุดได้สอเจซูเลยอ้ายให้ตมาไอ้โหลที่ว่าดีอ่ะเลยตะแกงกระจิ้นผิวสึกๆเนี่ยฉะทาได้หาผิดเลยแล้วเป็นกระจิ้นนี่แหละอ้ายไปถ้าเรดี้เมดส่วนแม้อม่งสออ่ะอจายเลยอทาแข่งเนี่ยป่ะเนาะทีนี้หลุเลยอ่ะถ้ามิสเซนนี่เยหลุสออ่ะถ้าปริตัตติเยหลุบาไปปริตัตติเลยกูตัวถ้าทําอย่าบาสิดีอ่ะไปเนาะไอ้ก็ไม่รู้มีอะไรฟลูเปลี่ยนผิดไปแล้วเลยจ้าหัวยังยาไปแล้วอะแตนวินเนี่ยอะคุมาเนเน่เปลี่ยนถอดละเออมิเซนนี่โฟกัสเรสซี่อะกลองเปลี่ยนเซนปีวามิเซนตะชิ้นนี่อะหมายแดนซี่ถอดละมาบาไอ้จ่ายเลยอัพไปบาเลยคือจังไรเออค่ะสวัสดีค่ะสวัสดีค่ะ